ເຊຍນີ້ໄປຈັ່ງໃດ ກັບຢູເຄຣນນີ້ໄປຈັ່ງໃດ? ເຮົາຊິເຫັນໃນໄວໆ ແຕ່ອົດໃຈເອົາພີ່ນ້ອງເອີຍ ອົດໃຈເອົາເດີ. ໄທມັນຢູ່ໃນທຳເລທີ່ໃຄກໍຕ້ອງແຊກ ມັນເປັນພູມິລັດຖະສາດຂອງໂລກ ຝັ່ງມະຫາສະໝຸດອິນເດຍ ແລະ ແປຊີຟິກ ທະເລຈີນໃຕ້ ຍັງໄງກໍໂດນແຊກແຊງ ໃຄຕ້ອງເອົາໄທເປັນພັນທະມິດ. ແນວໃດກໍຕາມແຫຼະ ຜູ້ໃດເຮັດຫຍັງນະ ມັນກໍຈະຮູ້ອອກມາບັດສຸດທ້າຍເນາະ. ຄວາມລົງເອີຍສຸດທ້າຍນະ ມັນຊິອອກຫົວອອກກ້ອຍ. ເຮົາກໍເຂົ້າໃຈວ່າປະເທດໄທນີ້ ຈະເປັນປະເທດເປັນຫຼັກໃຫ້ປະຊາທິປະໄຕ ກໍຍັງບໍ່ທັນເພິ່ງໄດ້ເທື່ອ. ອັນນີ້ເວົ້າແຈ້ງ ບໍ່ທັນເພິ່ງໄດ້ເທື່ອເດີພີ່ນ້ອງເດີ. ຂ້າພະເຈົ້ານິຍົມປະເທດໄທ ເຊື່ອປະເທດໄທ ແຕ່ຍັງເພິ່ງບໍ່ໄດ້. ເວົ້າເທົ່ານັ້ນແຫຼະກໍແລ້ວກັນ ເວົ້າຄວາມຈິງອັນນີ້ນະ. ຍັງເພິ່ງບໍ່ໄດ້ເທື່ອ. ເຮົາຈະບໍ່ແຊກແຊງໄປເລິກຂະໜາດນັ້ນ ລຸງໂພ. ຄັນເຮົາແຊກແຊງໄປເລິກຂະໜາດນັ້ນ ກໍແປວ່າເຮົາຊອກຫາສັດຕູ. ຜູ້ໃຫຍ່ຜູ້ແກ່ອາວຸໂສເຄີຍມີເດ້ ເຄີຍສ້າງສັດຕູຂຶ້ນແທນທີ່ສ້າງມິດຫັ້ນນະ. ເຮົາຕ້ອງລະວັງ ເຮົາຕ້ອງລະວັງອັນນີ້ນະ. ພີ່ນ້ອງເຮົາກໍຕາມນະ ຖ້າເຮົາບໍ່ລະວັງນີ້ ນ້ອງເຮົາກໍຍັງກາຍເປັນສັດຕູໄດ້ນະ. ໃຫ້ເຂົ້າໃຈຈັ່ງຊັ້ນເດ້. ດັ່ງນັ້ນຕ້ອງໃຫ້ລະວັງທັງໝົດ. ປະເທດລາວເຮົາບໍ່ມີທີ່ຢືນເດ້ ຍາລຸງພູ ບໍ່ມີທີ່ເພິ່ງອີກເດ້ ຄັນເຮົາບໍ່ຈັກຄວາມມັນນະ. ອັນນີ້ເວົ້າຄວາມຈິງເດ້ນີ້ ຂ້າພະເຈົ້າເວົ້າຄວາມຈິງທັງໝົດ. ດັ່ງນັ້ນ ຢາກໃຫ້ທຸກຄົນເຂົ້າໃຈທີ່ຂ້າພະເຈົ້າເວົ້າ. ບໍ່ມີຜູ້ໃດດີທັງໝົດດອກໃນໂລກນີ້ນະ ແຕ່ເຮົາຕ້ອງເລືອກ ຈຳຍອມຕ້ອງເລືອກ ຫາມິດ ຫາພວກ ຫາຄົນ. ບໍ່ໄດ້ແມ່ນວ່າປະເທດໄທກໍຊິເປັນແບບນັ້ນທັງໝົດ, ບໍ່ໄດ້ແມ່ນວ່າອາເມລິກາກໍຊິເປັນແບບນັ້ນທັງໝົດ, ບໍ່ແມ່ນ. ບໍ່ໄດ້ແມ່ນຝຣັ່ງເສດກໍຊິເປັນແນວນັ້ນທັງໝົດເນາະ. ຜູ້ໃດມັນເຂົ້າທາງເຮົາ, ຜູ້ໃດມັນເປັນເຮົາ, ຜູ້ໃດຄິດຄືເຮົາ, ກໍນັ້ນແຫຼະຄືພວກເຮົານະ. ໃນປັດຈຸບັນນີ້ພີ່ນ້ອງ, ການເມືອງທີ່ເຮົາເວົ້າ ນ້ອງຈັນທະວີ, ເຮົາບໍ່ໄດ້ເວົ້າເລື່ອງອຳນາດອັນໃດອັນໜຶ່ງເນາະ, ເຮົາເວົ້າການເມືອງໃນປັດຈຸບັນນີ້. ຖ້າວ່າມື້ໜຶ່ງໃນເອເຊຍ ອາເມລິກາໄປນີ້, ມື້ນັ້ນເຂົາເພິ່ງເຮົາ ຫຼືເຮົາເພິ່ງເຂົາໄດ້ ອັນນັ້ນນະ. ສົມມຸດເຂົາໄປລົບນີ້ນະ, ແມ່ນບໍ່ລະ? ດັ່ງນັ້ນ ຂ້າພະເຈົ້າຢາກເຕືອນສະຕິຄົນລາວທັງໝົດ, ຄັນວ່າບໍ່ມັກໄທກໍບໍ່ມັກ, ບໍ່ມັກມາຕັ້ງແຕ່ເກີດ, ລອດທ້ອງແມ່ມາກໍເຈົ້າຢູ່ຫັ້ນແຫຼະ, ບໍ່ມັກໄທ. ໂຕເອງບໍ່ຖືກກັບໄທ, ແຕ່ສາເຫດບໍ່ຄິດຄົ້ນຄວ້າ. ຄັນເຈົ້າບໍ່ມັກເຂົາ, ເຂົາກໍບໍ່ມັກເຈົ້າ. ມັນຢູ່ບ່ອນຫັ້ນ, ພີ່ນ້ອງຕ້ອງເຂົ້າໃຈວ່າ ການເມືອງຢູ່ບ່ອນໃດ ເຮົາຕ້ອງອ່ານ. ເຮົາມາພາກັນອ່ານເກມການເມືອງ ວ່າເຮົາຊິໄປແນວໃດ. ເຮົາກໍຮູ້ແລ້ວວ່າປະເທດໄທຖືກຈີນບີບ, ຖືກຄອມມິວນິດລາວ, ຖືກຄອມມິວນິດແກວບີບ, ແລະ ປະເທດເຂົາເຈົ້າຊິຢູ່ລອດໄດ້ຈັ່ງໃດ? ຄັນປະເທດເຂົາເຈົ້າຊິຢູ່ລອດ, ເອົາເວົ້າຈິງໆນະ, ໃນແຕ່ກ່ອນມັນກະຊົ່ວມາເບິດ, ການເມືອງຢ່າລຸງໂພ ເຮົາກະເຫັນແລ້ວ. ເຮົາຊິໄປເບິ່ງຫຍັງຍາກ? ຂະໜາດບໍ່ໄດ້ມີອຳນາດກໍຍັງຍາກນະ. ເອົາໄລ່ແມ້ ຢ່າລຸງໂພ, ປະເທດບໍ່ມີອຳນາດບໍ່ມີ, ເຮົາກໍຍັງຍາກໃນການເວົ້າກັນແລ້ວ. ທັງນົບທັງໄຫວ້ ທັງຍໍມືສຸດສອກກໍຍັງບໍ່ໄດ້ ຍັງບໍ່ຍອມກົ້ມລາບລາວາສອກ ຍັງບໍ່ປ່ຽນແປງ. ຈະເອົາຈັ່ງໃດອີກລະ? ເຮົາຊິເພິ່ງຫຍັງລະ? ເຮົາຊິເພິ່ງຜີເພິ່ງນາງທໍລະນີບໍ ຄັນເຮົາບໍ່ເພິ່ງໃຈຄົນ? ດັ່ງນັ້ນເຮົາຕ້ອງຊອກຫາພັນທະມິດຂອງເຮົາ. ເຄຊີເວົ້າຖືກເດີ. ຢູ່ບ່ອນໃດຄົນນະມັນມີໃຈປະຊາທິປະໄຕ ເຮົາກໍໄປຫາຄົນກຸ່ມນັ້ນ. ຄົນກຸ່ມນັ້ນຄືພວກເຮົາ, ຄົນກຸ່ມນັ້ນຄືຄົນທີ່ເຂົ້າໃຈເຮົາ. ເຂົາກໍເລີ່ມຕົ້ນຈາກຫັ້ນ. ຄັນເຮົາໄປຕີລວດກວາດພຽງເບິດ, ບ່ອນໃດກໍເປັນສັດຕູເຮົາໝົດ. ຄົນທັງໂລກກໍເປັນສັດຕູເຮົາໝົດ. ຜູ້ໃດບໍ່ມັກເຮົາກາຍເປັນສັດຕູເຮົາໝົດຊັ້ນບໍ? ກໍບໍ່ໄດ້ແມ່ນໃດ. ໃນຄວາມຄິດຫຼານເຜິ້ງໄທ ຍາກຢູ່ໃດລຸງ, ເໝືອນວ່າຕົວໃຜຕົວມັນ. ໄມ່ໃຊ່ທັງໝົດນະ, ໄມ່ໃຊ່ທັງໝົດ. ຄົນໄທທີ່ຮັກປະຊາທິປະໄຕກໍມີເຍອະ, ນັກການເມືອງທີ່ຮັກປະຊາທິປະໄຕກໍມີເຍອະ. ນີ້ ແຕ່ລັດຖະບານຕອນນີ້ເຮົາອາດຈະເພິ່ງໄມ່ໄດ້, ແຕ່ສ່ວນປະຊາຊົນໄທເດລະ? ເຂົາເຈົ້າເຂົ້າໃຈເຮົາແລ້ວບໍ? ເຈົ້າເຮັດໜ້າທີ່ ເຂົາເຈົ້າເຂົ້າໃຈເຮົາແລ້ວບໍ? ລຸງກຳລັງເຮັດໜ້າທີ່ນີ້ ສື່ສານໃຫ້ຄົນໄທທັງປະເທດ, ໃຫ້ຄົນທີ່ເວົ້າພາສາລາວທັງປະເທດເຂົ້າໃຈວ່າຄົນລາວກໍຕ້ອງການປະຊາທິປະໄຕ, ຄົນລາວກໍຕ້ອງການຄວາມຍຸຕິທຳ, ຄົນລາວກໍຕ້ອງການຢາກຢູ່ດີກິນດີ, ຢາກຢູ່ເປັນຄົນ, ຢາກມີແຜ່ນດິນ, ຢາກມີບ້ານ, ຢາກມີເຮືອນ. ເຫັນບໍ່ລະ? ຢາກມີເສລີພາບຄືກັນ. ນີ້ແຫຼະພີ່ນ້ອງ ເລື່ອງຂອງມັນ. ຄັນຊິເວົ້າເລື່ອງອະດີດນະ ເປັນຫຍັງເຮົາຈັ່ງເປັນຈັ່ງຊີ້ປະເທດລາວ? ຄວາມບໍ່ຍອມເສຍປຽບ, ລາວຕາຍຍ້ອນປຽບພີ່ນ້ອງ, ຕາຍຍ້ອນປຽບ. ລາວກັບລາວກໍຍັງບໍ່ໄດ້ເຂົ້າໃຈກັນ ຍ້ອນຫຍັງ? ຍ້ອນປຽບ. ເວົ້າກັນເປັນເດືອນເປັນປີ, ເວົ້າກັນເປັນຮ້ອຍມື້ພັນປີ, ຍັງບໍ່ຮູ້ຈັກວ່າຊິເອົາຫຍັງ, ຊິເລືອກຜູ້ໃດມາຊ່ອຍເຈົ້າ, ຊິຫາຜູ້ໃດມາຊ່ອຍເຈົ້າ. ຫາຄົນລາວດ້ວຍກັນ ລວມກັນຍັງບໍ່ໄດ້, ເສຍສະຫຼະກໍຍັງບໍ່ໄດ້. ເຫັນບໍ່ລະ? ເຈົ້າວ່າຄົນລາວດີ, ເອົາເບິ່ງ, ຂ້ອຍເວົ້າມື້ນີ້ 20 ປີແລ້ວນີ້ ໃຫ້ເຂົ້າໃຈນີ້ນະ, ຍັງບໍ່ເຫັນຕອນເຫັນອັນ, ຍັງບໍ່ທັນເຫັນຕອນເຫັນຫຍັງ, ຢ້ານເສຍປຽບ. ນີ້ແຫຼະພີ່ນ້ອງ, ຢ້ານເສຍປຽບ. ຄັນບໍ່ແມ່ນຝ່າຍໂຕແລ້ວ ມັນບໍ່ເອົາຄົນລາວເຮົານີ້. ໂຕນີ້ແຕກເປັນກຸ່ມເປັນກ້ອນເລັກໆນ້ອຍໆ, ອ້າງວ່າເປັນນັກຕໍ່ສູ້, ອ້າງວ່າເປັນແກນນຳ, ອ້າງວ່າເປັນຜູ້ນຳ, ແຕ່ຄວາມສາມາດບໍ່ໄດ້ມີ, ແຕ່ອ້າງ. ເຮັດແທ້ທຳຈິງກໍບໍ່ມີ, ແຕ່ອ້າງ. ແຕກແຍກກັນໄປ. ອັນນີ້ແມ່ນລາວ. ໂຈນມັນກໍຢູ່ທາງກິນລະຕິ, ໃນເມື່ອເຈົ້າເສີຍ. ດຽວນີ້ເຈົ້າພັດໄປເພິ່ງໂຈນອີກ, ຢ້ານໂຈນອີກ, ເພິ່ງບາລະມີໂຈນອີກ. ຢ່າເວົ້າໃດ. ເຂົາຄອບຄອງເຮົາໃດ, ເຂົາເມືອງເຮົາໃດ, ເຂົາຄຸມເຮົາໃດ. ຄັນໄປເປັນແນວນັ້ນ ມັນເປັນເງື່ອນໄຂທີ່ເປັນໄປບໍ່ໄດ້ແລ້ວ, ມັນ impossible ແລ້ວ. ເຫັນບໍ່ລະ? ມັນເປັນໄປບໍ່ໄດ້ແລ້ວ. ບາດນີ້ສ່ວນລາວແດງ ບາດນີ້ມັນເຂົ້າປ່າ, ມັນບໍ່ໄດ້ສົນໃຈໃດ. ໂອ້ຍ ອາເມລິກາຊ່ອຍລັດຖະບານລາວ, ໂອ້ຍ ພວກປະເທດໄທຊ່ອຍລັດຖະບານລາວ, ມັນບໍ່ສົນ. ລາວແດງມັນບໍ່ສົນ, ມັນເຂົ້າປ່າ, ສາມຄົນມັນ 11 ຄົນມັນເຂົ້າປ່າ, ມັນແລ່ນໄປຫາຄອມມິວນິດຢູ່ຮ່າໂນ້ຍພຸ້ນ, ມັນໄປປະກອບປືນ, ໄປປະກອບອາວຸດ, ມັນໄປອົບຮົມ, ມັນໄປເລຍດາບບັກໂຮຈິມິນ ລວດໆໆໆຢູ່ພຸ້ນ, ເພື່ອອຳນາດຂອງມັນ, ເພື່ອອະນາຄົດຂອງມັນ. ພວກຕາຍຕາຍໄປ, ພວກບໍ່ຈັກທີບ, ເປັນເຄື່ອງມືທາງການເມືອງຂອງມັນ. ນັ້ນແຫຼະ ຄົນລາວຍອມເສຍປຽບບໍ່? ບໍ່. ອ້າວ ຂ້າພະເຈົ້າໄດ້ລົມກັບນັກປະຕິວັດຄົນໜຶ່ງ, ເພິ່ນໄປເຮັດການປະຕິວັດນີ້ນະ, ໃໝ່ໆນີ້ນະ, ເຂົາເຂົ້າມາ ເພິ່ນໄປເຮັດນຳເຂົານະ. ດຽວນີ້ເພິ່ນບໍ່ໄດ້ກິນຫຍັງດຽວນີ້ ໄປນອນຢູ່ບ້ານເງິນບຳນານກະດຳ 100 ດອນ 200 ດອນ. ເພິ່ນມັກສຸພັນນະວົງ ມັກຕັ້ງແຕ່ມື້ເກີດຮອດມື້ຕາຍ ຕາຍແລ້ວກໍຍັງມັກ ຍັງຍ້ອງຍັງຍໍຢູ່ ບໍ່ໄດ້ເຫັນຄວາມຜິດສຸພັນນະວົງເລີຍ. ຕາມືດຕາມົວຕາຖົ່ວຢູ່ນັ້ນແຫຼະ ເຊື່ອສຸພັນນະວົງ ເຫັນບໍ່? ຄອມມິວນິດເປັນຫຍັງຈະລວມກັນໄດ້? ບໍ່ໄດ້ແມ່ນວ່າມັນລວມກັນໄດ້ເດ້ ຕາຕະລາ. ຄອມມິວນິດເຫຼົ່ານັ້ນມັນຖືກບັງຄັບ ມັນຈັບປືນໃສ່ມື ມຶງບໍ່ລົບມຶງຕາຍ ມຶງບໍ່ໄປມຶງຕາຍ. ເຫັນບໍ່ລະ? ເອົ້າ ເຈົ້າ 11 ຄົນ ເຈົ້າໄປຫາມັນ ມັນຈັບປືນໃສ່ມືແລ້ວ ມຶງຕ້ອງໄປ ມຶງຕ້ອງເຮັດ ຈຳຕ້ອງເຮັດ. ແລ້ວມັນມອບທະຫານແກວ ທະຫານຫວຽດມິນໃຫ້ເປັນຫຼາຍໝື່ນຫຼາຍແສນ. ຄັນມາມອບໃຫ້ລຸງສຸນທະລາກໍເຮັດໄດ້ຄືກັນແນວນັ້ນ ເອົາມາມີ ດີບໍ່ດີຂ້າພະເຈົ້າສະຫຼາດກວ່າບັກສຸພັນນະວົງຊ້ຳອີກ. ເອົາມາມອບໃຫ້ແມ້ທະຫານຈັກແສນໜຶ່ງ ເອົາມາມອບໃຫ້ແມ້ທະຫານຈັກໝື່ນສອງໝື່ນ ເອົາເງິນມາໃຫ້ແມ້ ເອົາປືນມາໃຫ້ແມ້ ເປີດພື້ນທີ່ໃຫ້ແມ້ ເອົາແມ້ ໃຫ້ບ່ອນຢືນ ໃຫ້ແປ້ນຢັນໃຫ້ແມ້ ເອົາມາໃຫ້ໂລດ. ເຫັນບໍ່ລະ? ອັນນີ້ມັນເອົາແຂວງສອງແຂວງນັ້ນໃຫ້ ແລ້ວເອົາປືນມາໃຫ້ ຂົນຂວາຍເກັບເອົາຄົນຕາມປ່າຕາມດົງ ເອົາມາຝຶກໃຫ້ຂ້າຄົນ ໃຫ້ກຽດຊັງຄົນ ໃຫ້ທຳລາຍຄົນ. ແມ່ນຄວາມນ້ອງທະນະພອນ. ຄັນເວົ້າດ່າໄທເກັ່ງ ຄົນລາວນະເກັ່ງ ບັດເຈັກບັດຈີນມາຍຶດປະເທດ ປາກກະບໍ່ອ້າ ເຂົາຢຽບປາກໄວ້. ແມ່ນບໍ່ນ້ອງທະນະພອນ? ແມ່ນ. ດັ່ງນັ້ນຈຶ່ງມາເວົ້າ ລຸງສຸນທະລາຈະມາສື່ສານໃຫ້ພີ່ນ້ອງຄົນໄທໄດ້ຟັງເລື່ອງຈິງ. ນີ້ແຫຼະ ແລ້ວພີ່ນ້ອງຕ້ອງທົບທວນຄືນ ຕັ້ງແຕ່ຫຼັງ ແລະ ປັດຈຸບັນ ແລະ ເມືອໜ້າ. ບາດນີ້ເມືອໜ້າເຮົາຢາກໄດ້ຫຍັງ? ເຮົາຢາກໄດ້ປະຊາທິປະໄຕ. ເຮົາຢາກໃຫ້ປະເທດເພື່ອນບ້ານເຮົານີ້ເຂົ້າໃຈ ເຂົາຢູ່ລອດ ປະເທດເພື່ອນບ້ານໃນປັດຈຸບັນນີ້ ຊິເປັນແນວໃດເຂົາກໍຍັງຢູ່ລອດຢູ່. ເປັນຫຍັງ? ປະເທດເຂົາເຈົ້າເຂັ້ມແຂງ ເຂົາເຈົ້າພ້ອມກັນ ຊິແມ່ນຝ່າຍຊ້າຍ ຊິແມ່ນຝ່າຍຂວາກໍຢ່າ ຄັນວ່າປົກປ້ອງປະເທດໄທ ພະລາຈັກລາວ ເຂົາເຈົ້າພ້ອມກັນໃດ໋. ເຂົາເຈົ້າແຕກກັນຢູ່ແນວຄວາມຄິດການເມືອງ ແຕ່ຄັນວ່າປົກຄອງປະເທດລະເບິດທຸກຄົນເປັນອັນດຽວກັນ. ເຫັນບໍ່? ມີຄວາມຂັດແຍ່ງຫຍັງກໍຕາມ ເຂົາຈະຕ້ອງປົກປ້ອງປະເທດໄວ້ກ່ອນ. ມີປະເທດຈັ່ງມີບ່ອນຜິດກັນໄດ້ ມີປະເທດຈັ່ງມີບ່ອນຫົວຊຸບນອນໄດ້. ອັນນີ້ລາວເຈົ້າຜິດກັນຈົນບໍ່ມີປະເທດ. ໃຜເວົ້າກໍບໍ່ເຊື່ອ ໃຜເວົ້າກໍບໍ່ເອົາ. ແລ່ນໄປສະໜັບສະໜູນແກວ ແລ່ນໄປສະໜັບສະໜູນເຈັກ ແລ່ນໄປສະໜັບສະໜູນໂຊວຽດ. ນັ້ນແຫຼະ ເຮົາເວົ້ານັ້ນນະ. ຖ້າຄົນລາວຮູ້ຈັກວ່າພວກແກວພວກເຈັກນີ້ ມັນເອົາລູກເອົາຫຼານມັນໄປຊິຢູ່ນຳອຳນາດແລ້ວ ພວກເຈົ້າຖ້າຫຍັງອີກ? ຖ້າຫຍັງອີກ? ພວກເຈົ້າຫຼາຍກວ່າມັນ. ເວລາມັນຕາຍມັນໄຫ້ເປັນບໍ່? ເວລາມັນຕາຍກໍມັນໄຫ້ເປັນ ເວລາມັນໄດ້ມັນຫົວເປັນ. ມັນຄືກັນກັບເຈົ້າຫຼືບໍ່ຄື? ຄື. ນີ້ແຫຼະ. ດັ່ງນັ້ນພວກທີ່ໄປຫຼົງເຂົາຫັ້ນນະ ອ້າວ ຜົນປະໂຫຍດມັນຄືກັນເດ້ ຮັບຄວາມຮູ້ມືສອງ. ດັ່ງນັ້ນເຈົ້າຕ້ອງເຮັດຫຍັງເຈົ້າ? ພວກເຮົາກໍຕ້ອງສ້າງຄວາມເຂົ້າໃຈ. ພວກເຮົາຈະຕ້ອງສື່ສານດ້ວຍປາກ, ດ້ວຍສະຕິປັນຍາ, ດ້ວຍວິນຍານຂອງຄວາມເປັນຄົນ ໃຫ້ເພື່ອນຂອງເຮົາຮູ້ຈັກ, ໃຫ້ຄົນໄທເຂົ້າໃຈ. ຖ້າໄມ່ພູດນະ, ເຂົາຈະຮູ້ວ່າຄຸນຕ້ອງການອະໄລ.